बड़े बड़े शिव मंदिर को बड़ों की बातें ऐसे थे हेले बेटा स्त्री को बड़ों की बारे स्त्री और पुरुष मिश्रित ही भगवान आशीर्वाद करे बंदे ना करो बाबू शिव शंकर को जब पूजा करिवे आशीर्वाद देवे जदि झील पिला पुओ पिला जदि मिसिकी जदि पूजा करिवे ता सुखी जीवन लंपट पूजा कले केमिति करंती शिव शंकर भोलानाथ शंकर को जदि एका एका पूजा कले ता क्रोध ही त्रिशूलरे रंजी दियंती हा हेलो राजकुमारी सरितालो मो कथा टिके बुझिले आपण हेलो राजकुमारी जो दिन ठारू देखी मो आपको खाली गोटाए कथा भावुची बसिकी दिन राति देखी मो पटराणी हेबे आप सत्य विवाह करने मत सत जन्म नवा पड़ राजा नहीं लो तू हबो रानी वो हेबी राजा तू बोले भूली गई मो माता पिता न थे मो एते घर रक्त है जीरा रक्त बोलू तुम्हें कौन को राजा कुमारी मो प्रेम राजी हो जाओ तुमको सही स्वर्गर चंद्र आनी तुम पाद तलरे थई देवी रो पाद तलरे थई देवी मो तुमको मन प्राण हृदय दे भल पाउछिलो राजकुमारी सरिता तुमको भल पाए राजनंदिनी हेलो राजकुमारी सरिता मो कथा बुझी पारुछंती ना नहीं तुमको भल पाए राजनंदिनी तुमको भल पाए राजनंदिनी मो राजा हेले हबो तू पटराणी अजीबा कहानी प्रेमरा कहानी लखीबा कहानी प्रेमरा कहानी लो राजकुमारी सरे
ରାଜକୁମାରୀ ମୋ କଥା ବୁଝୁଛନ୍ତି ନା ନାହିଁ? ଆରେ ଛାଇ ଦ୍ୱାପର ଯୁଗରେ ଯେମିତି କୃଷ୍ଣ ଆଉ ରାଧା ପ୍ରେମ କରିଥିଲେ ଲୋ ଆମେ ବି ଏସ ପ୍ରେମ କରିବା। ସେନାପତି ମୁଁ ଶେଷ ଥର ପାଇଁ କହୁଛି ଚାଲି ଯାଅ ଏଠୁ ଚାଲି ଯାଅ ଅବର୍ଣ୍ଣନ ପଶୁ ସମାନ ସାରି ନୁହେଁ ରମାଉମା। ଅବର୍ଣ୍ଣନ ପଶୁ ସମାନ ସାରି ନୁହେଁ ରମାଉମା। ମନାଉ କର ନାଗ ସୁନା ହରି ମନାଉ କର ନାଗ ସୁନା ହରି ମୋ ରାଜା ହେଲେ ହବ ତୁ ପତରାଣି। ପ୍ରେମର କାହାଣୀ ଲେଖିବା କାହାଣୀ ପ୍ରେମର କାହାଣୀରେ ରାଜକୁମାରୀ ସରେତା। রাজকুমারী সরিতা ମୋ ପ୍ରେମରେ ରାଜି ହଉନି ବାବା। କେମିତି ଗଲେ ରାଜି ହବା ବାବୁ ଆପଣ କଣ ତାଙ୍କୁ ବୁଝେଇ ପାରିବେ? ହଉଛି ଆପଣ ଧୁରନ୍ଧର ହେଇଛନ୍ତି ଏତେ ବଡ ବଡ ମାନ ହେଇ ଏତେ ବଡ ବୁଦ୍ଧିମାନ ହେଇ ମଧ୍ୟ ଜୀବନରେ ପ୍ରସ୍ତାବଟା ପ୍ରେମର ପ୍ରସ୍ତାବଟା ଦେଇନି ବାବୁ। ଏଇଟା ହଉଛି ପ୍ରଥମ ଥର ସେଥିପାଇଁ ମୁଁ ଯେତେ ବୁଝେଇଲେ ମଧ୍ୟ ମୋ ପ୍ରେମରେ ରାଜି ହଉନି ବାବା। ଆପଣଙ୍କର ହଉଛନ୍ତି ମୋ ବାବୁ ଆପଣଙ୍କର ସବୁ କୂଟନୀତି ରାଜନୀତି ଆଉ ପ୍ରେମ ନୀତିରେ ଧୁରନ୍ଧର ବାବୁ। ଆରେ ଭରଜା ହଁ ବାବୁ ସାଇକି ହେଲୁ ମୁଁ ଟିକେ ସେମାନଙ୍କୁ ବୁଝାଇ ତାଙ୍କ ସହିତ ଟିକେ କଟକଟ କରିବା। ତାହେଲେ ଠିକ ଅଛି ବାବୁ ମୁଁ କିଛି ସମୟ ସେଠାରେ ଅପେକ୍ଷା କରୁଛି ଆପଣଙ୍କୁ। ମତେ ଯଦି ପ୍ରେମରେ ସେ ରାଜି ହେଲା ବେଳେ ମତେ ଡାକିଦେବେ ବୋଉ ଚାଲି ଆସିବି ଆଉ ସିନ୍ଦୁରଟା ଦେଇ ନେଇ ଯିବେ। ଠିକ ଅଛି ଭଣଜା ସେଇଠାରେ ତୁମେ ରୁହ ମୁଁ ଆପଣଙ୍କୁ ବୁଝେଇକି ଡାକିବି। ହଁ ତାହେଲେ ଠିକ ଅଛି ବାବୁ। আরে মানে এ ননি আসতো আসি আরে আস হ্যাঁ হ্যাঁ এ ননি তোমার সেই রাজা জমা আম ভণজা সত্য বাহা হয়ে গলে ভালো হেব। আরে ভালো হেব তোমার যেমিতি কি ফেরেম লভলি তোমার এরেম লভলি তোমার লিপস্টিক তোমার ঝুলকুনা সবু কিনি দেবে ହେଲା। আরে রাজি তো হয়ে যাও তাকে ଟିକେ କହିବା କଥା ଏ ନନି ତାହେଲେ ମୋ କଥାଟା ଟିକେ ଶୁଣ। ସୁନ୍ଦରୀ ନାରୀ ମୋ ସୁନ୍ଦରୀ ସଜାନୀ